በስመ አብ ወወልድ ወመንፈስ ቅዱስ አሐዱ አምላክ። ዝንቱ መጽሐፍ ሥርዓት ዘወፅአ እምንበረ ማርቆስ ሐዋርያ መካነ መዓልቃት ዘምስል አንወር መምህራን ሊቃነ ጳጳሳት ክቡራን መጋቢያነ ምስጢራን ሃይማኖት ዘተናገረ ማርያም ዘልፈ ወአመት ናገሮ በራእይ ወበአመት ናገሮ በህልም ወበአመት ናገሮ በገሃድ ሙት አባ አብርሃም ወአባ ማርቆስ ወአባ ማቴዎስ ገባርያነ መንክራት ወዘና ነገሮ መጽሐፈ ጽሑፍ ውስተ መጽሐፈ ተአምር ያህል ማርያም ዘከመ ተናገረት ቶሞ ዘከመ ገብረት ለሙ ተአምራት ወመንክራት ወመጽሐፈ ጽሑፋት ምስለ ተሰበበት ነገር ዓረቢ ለብሔረ አቃቢት በዋለ ጳጳሳትና አባ ሚካኤል ወአባ ገብርኤል ኤጲስቆጶስና አባ ዮሐንስ እምአበ ወጽኡስ ለብሔረ አቃቢት በመዋዕል ሂደን ውስነ ዘርአ ያዕቆብ ዘተሰሜ ቆስጠንጢኖስ እምአመ ነገሠ በሰባት ዓመት ወመጽሐፈ ጽሑፋት ምስለ ከመዚህ በኩሉ ሰንበት ለተሰምኑ ወበኩሉ በዓላት ያህልነ ማርያም ያጽሩዓን በተአምር ያህልነ ማርያም ውስተ ኩሎን አብያተ ክርስቲያናት በአብይ ክብሩ በአብይ ንስሐ እስመ ክብርት ይእትነ ማርያም ወአልቦ ዘይክብር እምኔሃተ እግዚአብሔር አልቦ ዘከመ ያጽሩዓን በተአምር ያህልነ ማርያም በኩሉ ሰንበት ወበኩሉ በዓላት ያህልነ ማርያም በዓላት ያሰዝኡት ወአመሰሁ ለነሐሴ ቁጥረታ አማእሰሩ ወሰሉስ ስድስት እስከ እስራው አመሩ ሰሉሰ ወአለ ገብሩ ከመ ትንሣኤ ወልዳ አማእሰሩ ለመስከረም በዓተ ስዕላልት ማርያም ውስተ ሀገረ ጸደንያ መካነ መሪና ወይትንስስካ ትመስል ወያንጸፈ ጽፋ እምኔሃ አመስራ ወአምር ለዘወርሃ አመስራ ወአሚሩ ለጥቅምት አመሰሉስ ለህዳር በዓታ ውስተ ደብረ ቁስቋም አመስራ ወአሚሩ በዘርገ ዘካርያስ ተቋም አይቶት አመሰሉስ ለታኅሳስ በዓታ ውስተ ቤተ መቅደስ አመስራ ወአሚሩ ለዘወርሃ አመስራ ወሰኒ በዘገብረ በዓለ ደክሲሮስ ኤጲስቆጶስ ወሰብአ በዓላት በሳቲ ዕለት ወሀበተ ልብሰ ዘይተገብረ መቅደሰ ወንበር ዘይነብር ቢሆኑ ካለ አመስራው ሰሙንጀና አመስራው ተሱበ ዘወለደት ለመድኃኒነ ለዘወር አመስራው አሉ ለጸውር ረፍታ አማእሰሩ ሰሉስ ለካቲት ወዘወሀባ ኪዳነ ምህረት ለዘገብረ ተስካራ ወለደጽዋ አስማ አመስራው አሚሩ ለዘወር አመስራው ሰሉስ ለመጋቢት አመስራ ወተሱበ ዘጾሰቶ ለመድኃኒነ በዘወር አመስራው አብሩ ለሚያዝያ አማእምሩ ለግንቦት ለታ በወለይሉ አማእሰሩ ለመስከረም ለታ ወለነሰ ንግት ይቆም ማርነ ሊቃውንት አማእምሩ ለግንቦት ለታ አመስራው አብሩ ለዘወር ራቁ በምድረ ገጽ ውስተ ቤተ ክርስቲያን እንተተሰማይ ደብረ ምጥማቅ ወይመጹ ምስራቅ ወምዕራብ ሰሜን ወደቡብ ወኩሉ አህጉር ወታየን ህይወት በደባቱ ወሃይመታት ወበሰቃሉ ወበአጎበር ወይህዝብ ገቢረ በዓላ ድንግል አመስራው አብሩስ ከእስራው ሐሙሱ በአብይ ክብሩ በአብይ ንስሐ ወድንግል ሄዛ ሰብያሙ በዝንቱ ሐሙስ መዋዕል ዘእንበለ ጽርዓት ምስለ መላእክቱ ወጻድቃን ወሰማዕታት ምስለ ሕያዋን ተንበላት ሕይወት ክርስቲያን የሬዋ ገሃደ ወይገብሩ በዓላ በአብይ ፍስሐ ወበአብይ ክብር አመስራው አብሩ አመስራው ሰኒዩ አመስራው ሰሉስ ሊሆን አመስራው ረቡዕ አታው ተብረ ገጽ አብይ በዓላ አመስራው ሐሙሱ በተከለ ወዳና ጥሬም ሳኑ ወሰማ ያዋመ በዝወር አመስራውን ወለነሰኔ በዛን ቃወዳ ማያን ጎጎ ሆነ ወሰለብያ አመስራው ለሰኔ በተጋቡ ሐዋርያት ወበዘወር ወዳለ ህንጸት ቤታ አመስራው አብሩ ቅዳሴ ቤታ አመስራው አብሩ ሐምሌ ወኮና ኩሎም በዓላት ያህል ቅዱስ ድንግል በክልኤ ማርያም ወላዲተ አምላክ 33 ወያከብሩ ወንድላቱ በዓላት ከመሆኑ ሰንበት ወይጎሩ ወዘን ወእሜን ተግስ ቃላነ ማለም በላቱ በዓላት ቅዱስ ድንግል በክልኤ ማርያም ወላዲተ አምላክ ሁሉ ሰንበት ዘይበጽሐ ሀቢ ቤተ ክርስቲያን ለሰማዕት አምሪሃ ለድንግል አወዙ ሊቃነ ጳጳሳትና ደብረ ዘክሮቶስ ሞሙ ደወ አንስት ለሞይ ከሎሙ ደዌ ወምክንያት ወኩሉ ነብረ ሥጋው ኩሉ ግብሩ ዘይክል በወራሱ ቤተ ክርስቲያን ስመለ ኩሎም ዘይሰምዑ መጽሐፈ ተአምሪሃ እንዘይትነበብ ትባርክ በእግዝእትነ ማርያም መሂለ ደወ መሂለ አንስት በላቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወውእቱ ሰንበት ጋብኡ ኢሉ አንስት ውስተ ቤተ ክርስቲያን
ወእምድኅረ ፍጻሜ ሰላም ያውጡ ሰብራሲሆሙ ወርቆ ብሩር እደዊሆሙ ወማጻብዮሙ ክሳድዮሙ ወአይዛብዮሙ ወባልስቲሆሙ ወባቱ አንስት ሰገለ ባልሶም በከመ ነገረ ጳውሎስ ወይንትለዋ አስተጋብዮ ህሊናሁ ለሰሚዐ ተአምሪሃ ለማርያም ወይኩን አብይ አርምሞ ወአልቦ ዘይትናገር ወዘጸንዐ ቀዊሞ ወዘደክመ ነቢሮ ያስምር ወእንኩኖ አንበ ተአምሪሃ ለማርያም ይባርክ ሊቀ ጳጳሳት ለእሙ ይሃሎ ወለእሙ ይሃሎ ሊቀ ጳጳሳት ይባርክ ጳጳስ ወለእሙ ይሃሎ ጳጳስ ይባርክ ኤጲስቆጶስ ወለእሙ ይሃሎ ኤጲስቆጶስ ይባርክ ካህን ዘየዐቢ ምስራቆ ምዕራበ ሰሜነ ወደቡበ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ምስራቅ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ምዕራብ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ሰሜነ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ደቡበ
وستكون سميعا أمرها إنسان قربان بيتنا لما يقرأ ويمكنها قوة ونجي كلامي وزيت كلنا سيا قربان سميع يهور السبيط ويكون كما قربان لما سمع بأمين وإلا سياسته مسافة أمرها وكلانا لابن مريم وصعد أمنتم أمن تسويت للكتابير ويتلقوا خلال الأمر يسلك الرسول القمان ووقزان وقيام بسيف القلم يتيق رسول قولس ولأنني بسيف القلم أبا ميكائيل وأبا جبريل وكانوا وقزان يكون اسم الإنبي نسائنا سلطان زيهم وبنتز أولنا وأسرنا وأسر يسفتح بزيها كبر الألام لقلنا مريم كما هو سنبر اسكامي مسؤول بسوان دينو كامل معلم وزرسيا كبر بألا زيارتنا مريم ويجبر كل تعالى دوستن تمسها قروي كون كالعالم ساكر لجين ساكر لجين وعوان تسجي وقت مريم كما وتسجي وعن نبوت ونصار كيجي تتسي وقت مريم تتسجي تتسقوا من يجب يعني قالوا سامنا تتسي وقت مريم وسامنا جيمنا ويهرب الأمان ناس سلوك القلوب وصبرك وصبرك ومن توفوا ترسي اور بدیا مریم تبتی تبت کا محسن حیوان محمد جبر بھاگا یوسلیم ترسي اور بدیا مریم مریم تدل حاجی پیاجن دے سانی ولا منا روح او تکے ترسي اور بدیا مریم تدل اسرا ابن جی پیار یا کا پیار ہو کسان ہو ترسي اور بدیا مریم تدل سام بھجی پیار یا کولن ابن جی کا تدل او ترسي اور بدیا مریم أنت تقول يا أخواني ترسي بديا مريم من دولتيو لا ما إنزاك ما يشوف الناس ولا مسلمان ترددهم سلام ترسي بديا مريم من دولتي أملاك أمريك مسألة ما يسأل سلام ترسي بديا مريم من دولتي مسلمان تعاون دولة أنت ما يشوف الناس ولا سمعتهم وآمن بلد مدعينا كدور السلام ترسي بديا مريم من بركة وبسط أيام مسلم سألي وسألي بين مرتها وقوة الدين يسوع كريستوس كما إسرائيل أناوينا أمرها للمسلم تسلم بالله ما ولا تعالى قبلنا وكذا يهلو مسلم كلنا حزب كريستيان نبلغ ما يكن ما نقول ما دام ما محلو هذا يوسع من غيرنا وقوم سعيدا ووحدة يقام سنتين الظهرية بلغ سمومه أنت يعود كفل فلاك يمنى وسمى وأنت ملكه عبدك معزا أو هذا ابن يسوع كرسوس أمن بره يصل سمع له سلسل يا مثل مريم وسلم وسير أمي بي يرس ولا بركته مسلم تعزت وقنا فأرسل يعمل ولهم عن الليل سبقوا بآمن وهذا القدوس على السيوم هاي ومول قصران ويفوز من الويان ويدمر وقالهم الذي حسسوا بآمن لكرسس وهذا وأن يستطيع سوء الدولة لو كلوا أمن أماسوا وسمين ورها ذلك لتبعلوا ذلك أملاك من جهل ويتنبل مثل الظهريان اسكيوم يوهنس ذلك زوجته تبدين مسكان ورزقنا قدس الانجيل الإيمان ولا يتأمل حلو تحضر يستوء مكان أما سوى سنين ورهات وتدبر أمر ومنكرة هي وسور معين أرماويان والقصد لهذا كريستيان وأجلسنا قدس الانجيل الإيمان ولا يتأمل كما تحضر أسرع عيتي وستدبر معه كما هو أثناء إن لم يتعقل سجل صلاة وركب يعلو
مريها لزقنا كتزني بكنا ويرا مراد أمنا صلى وركتا يعلم سلز بكسيانا علم علم أمين زكاة مقربات وملكة وبوس ذكر يوم الإنسان يبين بني وزدر بسوام إنك مونة منزلنا مريم ننجل هي ولد العقوي تبعتها دعمو كل عملاق مسلحة من برو دلو معكلهز اسكير يوزي للوهم دلو بسر بعديتو زي الله وسل لكبرانه يجي دنگوات عملاق اندو سدويان ويم سكتبر زباركو على كل بركاتا زوجو زين يسوع كرزون زت فكر كمان بكما بركات وكما بركات وترك بأن الإنسان وتملكه وتعزيز وتدرسها وتر يوم ننقل وتعملك نقول إنسان كما تعملوا اللي يكسبهم وتقوم وتسكبهم لإنسان تزني مريم ليت بركة بركة وتفنوا بركة اليوم الإنسان لا علوم فوق الماء فوق زيت مريم زينة بتيجي زعلوا كلكم وإيه من أسباب تتجرب على قطعان وزمان على سلطان واقعان على معلم أمين الله بركاته على ولينا ضرب كثير اسمه كلنا هو نهاية انتهاء وبصرت ياتي زادنا وكل وكل هيت وكل نفس كما يركب ليتجير كما أثر عليه تأمر في بلعه أنت الصام صلاه وكذا هدوم لقد حال الهدي كما من السماء أبي سلام لك يا وانس سلام لك يا وانس سلام الجموع يا بيتروس وقابل يعيد ويوانس ويكون يوسف عليه وزواجنا يدعو على حاصل يقاس ويعنس ويعيد ويكم الذكر على القرآن ما سلام سلام ولكن
ቁርባን አምልኮ ስጋው ያባል ለቤተ ምራሆት ገደብ ስራሁ አሜን ላሁ ለብዛ ስጓን አራሁ ማልኩራት ዓለም ለዮት ከመከር ብሪቦ እግዚአብሔር ገባሬ መሰረተ ተሳቀበ ይሰግድ ለመለኮትከ ገባሬ መላእክት በተደሞ ሙስሊሙም ሰባት ይበለለሚ ቋሙሙ እግዚአብሔር አየ ወሃዳፊ ለሴ ተሰቆ ድካሚ እትጾር በህርትከ ወደ ልቤ ህማሞ ከሞራቲ ለወልድ ጸውር ድካሞ ይሰግድ ለመለኮትከ አሙሙ ይዘልስ በለድምፅ ዘጠባያማይ አንጻቀ ማህበረ ወይንት አንቀጽ እግዚአብሔር ፈጣሪ ዘታፈሉ ነገስ ፍታሌ ለግዚኦ እምነውያ አብያ ወተበቀል በቀሌ ሁሉ ተሳት ይሰግድ ለመለኮትከ ፈጣሪ እሳት ውይ እንበለ እሳት ካልዕ ውስተ ከሰቆሪ ቀላይ እግዚአብሔር እሳት እንተተአቀብ በማይ አዳም ገብርከ እግዚኦ ወኩሉ ሰናይ ባህልየቱ ይደመር ወይትፈሳህ ገብርከ ደላይ ይሰግድ ለመለኮትከ ዘፈጠር ቀዳሚ ሰማየ አርያም ውእ ወባህርየ ምስጢር ተተርጓሚ እግዚአብሔር ዘውሁድ ውጣኔ ፍጥረታት ወፈጻሚ ይስል በኩረተከ ኢልና ነገር ምስጢር ቋሚ ወይትካሎ ለአት ባህርየ ከእስሚ ይሰግድ ለመለኮትከ በራእየ ህወሓት እንደተፈጥሩ ብርሃነ ይሁን ዘቲቤ ወይጻእ ማኅደሩ እግዚአብሔር ብከ እስከነ መላእክት በረሩ ያበስወከ አሚሃ እምላዌከ መንበሩ ወመንገለ ታኅሳር እሙቅ ወረደ እምኩሉ ይሰግድ ለመለኮትከ እንተፈጠርከ ነፋሰ ወበቱ ረሰይከ ጠባያ ፍጥረት ቅዱሰ እግዚአብሔር ምሕረ ካይሮ ስልሰ አስተንፍስ ውስተ አፍየ መዓዛ ሕይወት ሐዲሰ እምሕማመ ሥጋ ወነፍስ ዘይክሙ ፈውሰ ተአምር ወመንክር ዘገብረ እግዚእነ አምላክነ ወመድኃኒነ ኢየሱስ ክርስቶስ
ነገሮሙ ጊዜ ወአላሂም ዘይኮም በድሃኒ መዋዕል ተአምር ዘገብረኒ ወበተፍጻሜተ መዋዕል እምድኅረ ትንሣኤሁ አነ አስተርአዮሙ እግዚእነ ኢየሱስ ክርስቶስ ለእሙ ወለእግዝእትነ ማርያም ወለስምዖን ጴጥሮስ ወለዮሐንስ ምኩሩ ወእምዝ ወሰዶሙ ደብረ ዘይት ወከሰተ ሎሙ ምስጢራቲሁ ወአዲ ነገሮሙ እምጥንተ ፍጥረት ዓለም እስከ ትንሣኤሁ ወአዲ ነገሮሙ ወአጠየቆሙ ዘይከውን ምእመናን ወካህሊያን መለኮቱ እምድኅረ ዕርገቱ ውስተ ሰማያት ወዘንተ ይከውን እምድኅረ ትንሣኤ ወይዜኖሙ ግብረ ለዓለም ሐዲስ ዘከመ ትወርድ ኢየሩሳሌም ሰማያዊት ወአርገ ጻድቃን ውስተ ዓለም ዘይመጽእ መክፈልተ ኃጥአን ወካህሊያን ሎቱ ስብሐት ወክብር ምስለ አቡሁ ወመንፈስ ቅዱስ ከለዓለም ዓለም አሜን። ሳይሆን ሎቱ
በስመ አብ ወወልድ ወመንፈስ ቅዱስ አሐዱ አምላክ ወለተንሥአ ወይታ ኩሉ ዓለም ዘሐሰት እግዚአብሔር አብ ስሊ ነስናን ስጋናን መንፈስናን ወስንሳና በአሐደ ወልድኻን ወይታናን አምላኽናን መድኃኒናን ኢየሱስ ክርስቶስ ነቢና ጴጥሮስ ንስሓኻ ከውሒኢኻ ኣብ ርእስዛ ከውሒ እዚኣ ቤተክርስቲያን ካህንፃየ ናይ ስእን ኣፍልገታትን ኣጋንንትን ከጥፍዋን ከናውፅዋን ኣይክእልን እዮም። መፍትሒ መንግስተ ሰማያት መዓኻ ክበካ እየ። ኣብ ምድሪ ዝኣሰርካዮ ኣብ ሰማይ ዝኣስረ ክኸውን እዩ። ኣብ ምድሪ ዝፈታሕካዮ ድማ ኣብ ሰማይ ዝፈታሕ ክኸውን እዩ ዝበልካዮ ንስኻ ኢኻ ሰብኡትን ኣንስትን ባረትካ ኩሎም በብስሞም ብቃል መንፈስ ቅዱስን ተወፅኦን ናፃ ዝወፅኦን ይኹኑ። ሓጥእን በደለኛን ብዝኾንኩ ብኣይ ብቃል ባሪኻ እውን ብፍልጠትን ብዘይፍልጠትን ተበደሉ። ወጎይታ ነዞም ኣገልገልትኻ ኣቦታተይን ኣሕዋተይን ኣሓተይን ኣፅኒዕኻ ሓልዎምን ተባሕፀሎምን ከምኡ ከዓ ሓጢአተኛን በደለኛን ንዝኾንኩ ንዓይ ንክል ባሪኻ ብትሓኒ ብኣብ ስሉስ ቅዱስ ኣብ ወልድ መንፈስ ቅዱስ ዝተፈርዖን ናፃ ዝወፅኦን ይኹኑ። ሓጥእን በደለኛን ብዝኾንኩ ብኣይ ብቃል ባሪኻ ብፍልጠትን ዘይፍልጠትን ኦ መሓሪ በዓል ብዙሕ ምሕረት መፍቀር ሰብ ዝኾንካ እግዚአብሔር ኣምላኽና ናይ ዓለም ሓጢአት እተርሕቕ ናይ ሰብኡትን ኣንስትን ባረትካ ንዝሰርሖም ተቐበል። ናይ ዘለኣለም ሂወት ብርሃንካ እውን ኣብርሃሎም። ኦ ጎይታ ኩሉ ሓጢአቶም እውን ሕደገሎም ንስኻ ልዋ መፍቀር ሰሪኻ እሞ ኦ እግዚአብሔር ኣምላኽና በዓል ብዙሕ ምሕረት መዓልትካ ዝረሓቐ ምሕረትካ ዝበዝሐ ጻድቕ ንዓይ ንባርያካ ሓጢአተይ ስረየለይ ንኹሎም ሰብኡትን ኣንስትን ባረትካ እውን ካብ በደልን ካብ መርገምን ኣድሕኖም። ኦ ጎይታ ብንዛረቦን ብንሰርሖም ብንሓስቦን ኩሉ ንዓኻ እንተበደልናካ ሓደገልና ስረየልና ኣናሕስየልና ይቕረ በለልና። እግዚአብሔር ኣምላኽና ንስኻ ዕዋህ መፍቀር ሰሪኻ እሞ ኦ ጎይታ ተመላሕነት ናፃ ዝወፃናን ግበረና። ንኩሉ ህዝብኻ ተሓልዮም ሓጢአተኛ ንዝኾንኩ ንዓይ ኣገልጋይካ እውን ተሓኒ ንርእሰ ሊቀ ጳጳስ ኣባ ጴጥሮስ ብፁዕ ዘክርዎ ንብፁዕ ጳጳስ ኣባ ጳውሎስ ዘክርዎ ኣምላኽና ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጎይታ ንመፍቀሪ ኣምላኽ ሓልዎ ዘክርዎ ብጽድቅን ብሰላምን ሓልዎ ፀሎት ጸላኢቱን ኣይተኣሉ። ኦ ጎይታ ንሊቃነ ጳጳሳትን ኤጲስቆጶሳትን ቀሳውስትን ዲያቆናትን ኣናጉንስጢስን ኣንበብትን መዘምራንን ደናግልን መነኮሳትን ረዳእን ጠዋርን ንከይብለን ዘፍራናትን ሰብኡትን ኣንስትን ኣረገውትን ህፃናትን ኣብዛ ቅድስቲ ቤተክርስቲያን ካብ ቆይሞም ዘለዉ ኩሎም ህዝብካ ዘክር ብእምነተ ክርስቶስ ኣጽናዕዮም። ኦ ጎይታ ብቁኑዕ ሃይማኖት ጸኒዖም ንዝሞቱ ኣቦታትናን ኣሕዋትናን ኣሓትናን ዘክሮም ነብሶም ምስ ኣብርሃም ሳብ ያዕቆብን ኣንብር ንዓና እውን ካብ ኩሉ በደልን መርገምን ካብ ክሕደትን ካብ ሓስቲካ መምሓልን ምውጋዝን ኣድሕነና። ብካሓድነትን ብርክስነትን ምስ ካሓድነት ዘወፀ ሃይማኖትን ካብ ምፅምባር ኣድሕነና። ኦ ጎይታ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝተፈትሐና ኩሉ ግብሪ ሰይጣን ካብ ሕጂ ክሳዕ ንዘለኣለም ፈፂምና ከም ንርሕቅ ግበረና። ኦ ጎይታ ፍቃድካን ድሌትካን ኩሉ ሰዓን ፍፅም ሃበና። ሰናዊ ምስ ኩሎም ቅዱሳን ሰማዕታት ኣብ መንግስተ ሰማያት ኣብ መፅሓፍ ሕይወት ፀሓፈልና። ጎይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብኡን ዘለካን ሎምን ኩሉ ሰዓት ዘለኣለም ዓለም ኣሜን። ቅዳሴ ዘመላእክት ቁርባን ሐዋርያት እንዳስመረ ይስምረልና ንበል። አቡነ ዘበሰማያት
ኃይል ወበረከቱ ብርሃን አምላክ ቅዱስ አምላክነ
ዘተወከፈ ቁርባን አብዮን መውሰበን ወለደሆ ሰዳመት ወለአብርሃም መውሰብ ሰደር ወለኤልያስ በደብረ ቀርሜሌዎስ ወለዳዊት ዘአውዳርና ያሳደ ጻድቃ በለግብር ህብረት ከማወደው ከማ ቁርባን አጠገብክ ዛባለ ስመከ ቅዱስ ወይኩነ ዛጣው ወልደ ቅዱስና በዛለው የመጻለም ይዜኖ ዘመን ወለዓለም ዓለም አሜን። ክርስቶስ አምላክ ለዘአማን ጊዜ በመርዶስ ተቆጣማ ወጣው ከበቃና ለሌላው ማረክ ነው ለማይሆን ከማረስ ይልትወይነ ዘረበረክ ከወይ ዘኔ ማርኮ ቅዱስ አንጾ ይሁን ለህይወት ነው ስጋነ በኩል ጊዜ አለም ዘና አውል ቅዱስ ወላ ወይነ ሲተው አሲተ ለሉና ወለ መንፈስ ቅዱስ ይዜኖ ዘመን ወለዓለም ዓለም አሜን። ለሰወት አይን ወበረከት ለሰድም ነው ከቁርአን ከላማና አሜን አሜን። ሩቅ እግዚአብሔር አባቴ ሁሉ አምላክ አሜን። ወልዶ አህዘ ወልደ ማርያም ቅድስት ለማይዘ አሜን አሜን። መንፈስ ቅዱስ ጰራቅሊጦስ የሚያውቅ አሜን። እግዚአብሔር አባቴ ሁሉ አምላክ አሜን። ወልዶ አህዘ ወልደ ማርያም ቅድስት ለማይዘ አሜን። ቅዱስ ጰራቅሊጦስ የሚያውቅ አሜን። እግዚአብሔር አባቴ ሁሉ አምላክ አሜን። ወልዶ አህዘ ወልደ ማርያም ቅድስት ለማይዘ አሜን። ቅዱስ ጰራቅሊጦስ የሚያውቅ ቅዱስ ይደለም ለአብ ቅዱስ ቅዱስ እግዚአብሔር ምክንያት ካሉ መስዋዕት ቁርባን ጋር ጉብሩ ገልጽ ይቀበል ካወጣ ተነን ስመረው ወጣ ተነን ስመረው ወጣ ተነን ስመር ፍርሃት እግዚአብሔር አብዝልና ያቆና ተጠውመ ወራስ እግዚአብሔር
وإذ يكسرون سوكم نهرقهم فرس الآري رزق العيد سلط الرسل والعيد سلط الصوات عن من ملك الله من فسر ذلك وارقوا كالدسو وأنصارهم وكالدس الزبوس وأنصارهم لك اليوم ومن طول زبطوا هبلت ويكون صوى آدم كفور ويكون لكم عير وحسن ودعم نسن وسكان ونسن أنت وزن سبنا كرسل أملاكنا ولك بنا للوداس وصلاة وسنة الأوكيس ونسك الروس dan berkata untuk sahabat buruk Pak Ansar maka harus dalam kau dia selalu sebenarnya dia orang yang ada yang Ansar dia punya sewa di kalimat sedangkan aku ada sedang kau orang kau bahaya hanya orang kau kurang awal Zaznya buatan nawaria sebab lebih sayu yang zona ihun kimin rekalin selena yahdir Segero እግዚአብሔር አብ ቃል ነው ወይትምር አንተ ዝሆነት መከራው እስከዛዋና ለሐዳና ማሰት ተተካውሳው ሆነ ተውዛው ካሳቱ አገልግል ሐዋርያት ወፍቂል ካሙን በስኩት አደቃሉ በስኩት ሰውበር ዛሬ ነው ሐዳቱ ማይተገሉ ዛሬ ነው ሐዳቱ ማይተገሉ ዘካዩ ጁና ዛው ተስበዘ ሲያቀው ሁሉ ዜና ከደስራ አንሶ ጻና ከገንጋው ዛሬ ሐዳቱ ተስሪ ማሰት አመጣ ቲበት ዑንዳሱን ወቆታን ስልጣን ግነት ይባጃው ቆርዘቃ ማለት ጋር ምንድነው ለምዘባል ካሰው ተናስና በታተና ዳቴን አዋቴን አቴን እንታይን ድሩን ጓገል ጋለና መስሎት አስነው ነው ሁሉም ምን ነቃለና ገድ ማለት ካዝረገልና ማስራዓት ያናውረሰና አጎታ ቤትና ድረት የገለና ዘንዘር ተቆርቆር ማለት ይብሮን ምስራ በቃው ተምዛ ተበደና ካናይ ሰብራን ተለጥ አወሩ ወቅት ዘቦታ ወደሰና ሐዳና ስለታበና አርገና ተዘና አጻግበርና ሁሉ ወቅት አዮም ለዘገብሩ ገብረ መድን ዘክር ራስን ከምላና አዳም ጣማትና ረዋ ጎዳ አምላክና መድኃኒት ክርስቶስ አሁን ምስጋና ክብርና አገና ቅርባልና ረም ዞነ ሰማያዊ አባን ሰላም ዓርም ዞኑ ተም ተዓዘል ዓለም ዓለምን ዛለ ዚያለ ኩልኩላ ዘሎ ባን እንዲያቆንን ሁሉም ምእመናንን ናይ መስኪን ጾም ባገልጋለ መንባሱ ዛውሉ ተወጣጣ ጾም ወራተ አንተ እግዚአብሔር በረፋን ገብረኛ ለሐነስ እስከውለም ሰላም ለሉና አዳውላስ ወለቁዱስ ለሉና ወለና ለሉና ሳማ ከሰጣ ከብረት መንፈስ ቅዱስ ለሉና ወለና ለሉና እግዚአብሔር አቡነ ለተና ስለክስና ለሉና ስለክስና ለሉና እግዚአብሔር ሙሰው ቆጥረና ቅዱሳን ነቢያት ለሉና ساتو كم تسمر ونحاو بنسمر እግዚአብሔር ምን ሆነ አለው ከብለና መላእክት ሐዋርያት ለምን አለውና ዚናው ሰማዕትና በዘው እግዚአብሔር ተወና ምጥቁልሳን ሰማዕታት ለምን አለውና ለሰለቆና የሃይማኖት አርበኞች ብለን ተቃልዑ ቤተክርስቲያን አገርን ተነሳተው ይሁን እግዚአብሔር ነው ዘመን አሐተው ከና እንተ ለሰይካነ ባባዛት አካባቢ ከና ባባውሎስ ይሁን ጳጳስ ነበር ጳውሎስ ለምን አለውና እግዚአብሔር ናይከስታ ካባለው ሐላል ጋር ምራት ሳም ተሰዳኩ ሰማው ድማት ቀበል ለተሳውሲ ለምን አለውና እግዚአብሔር ብዙና ቆም ለስና ቆም ሰማውን ቆም ተስከር ምትዲያቆናት ለምን አለውና እግዚአብሔር ለምን ከሰር ለሃት ቆም ምትዲያቆናት አገባስ ሐሰን ለዘመራን ለምን አለውና እግዚአብሔር ለማኖር ሰመዝ ዛት ተሰጋመን ወስዶ ሳምበን ሐደ ጻመን ቀበላ በመለላት ለዚህ ብለን ለምናለውና እግዚአብሔር አኺር ክልና ቆም እግዚአብሔር ወልዳውን ቆም ሰማው ድማት ቀበል ምትዳግል ለምናለውና እግዚአብሔር አኺር ክርስቶስ ቆም ምትሮክሳ ሰባት ለምናለውና በሰና ሆነው ሁሉ እግዚአብሔር ምስኩን ሃይማኖት ቆም ምትዝማው ያንን ለምናለውና
እግዚአብሔር ሰናይ ዕድል ሓጢአቶም ንምስራይ ናይ ካልኣይ ልደት ንገድዎ መባዕተ ቅድስት ሥላሴ ክሓትሞምን ምንተሓደሰ ኣመንቲ ንብላ ኣለና እግዚአብሔር ኣምዋሩ ሰላም ክቦም ምትመንካ ኣምላኽ መርሓገና ንብላ ኣለና እግዚአብሔር ፍርሃትን ክቦም ንክቦም ምትሞቃንነት ሰብ ስልጣናትን ንብላ ኣለና እግዚአብሔር ነፍሲ ወከፍ ዝጥዕሞት መሻት ድሌቶ ቀዲሙ ሓስበሉ ክሓልየሉን ምንትኩሉ ዓለም ንብላ ኣለና እግዚአብሔር በመንገድ የማን ክመርሖም ናብ ማሕደሪኦም ካብ ሰላም ክመልሶም ብብእንቲ በባሕረ ብየብሰብ ዝነብር ሰባት ንብላ ኣለና እግዚአብሔር በቲንናይ ዕለቱ ሲሳይ ክቦም ምንቲ ጽሙዓትን ጥሙያትን ንብላ ኣለና እግዚአብሔር ፈጺሞ ተረጋግቦም ምንቲ ሕዝናትን ጉያትን ንብላ ኣለና እግዚአብሔር ካብ ማሰርቶም ክፈትሖም ምንቲ እስራት ንብላ ኣለና እግዚአብሔር ናማገሮም ክመልሶም ምንቲ ቡሩኻት ንብላ ኣለና እግዚአብሔር ትዕግስትን ቁልዕ ትምህርትን ክህቦም ፍጹም ዋጋ ጻሞም ከፍሎም ምንቲ ዝተሰዱ ሰባት ንብላ ኣለና እግዚአብሔር ብውቁት ክውሶም ምሕረቱ ከግንግሉ ከሎም ምንቲ ሕሙማትን ድውያን ንብላ ኣለና እግዚአብሔር ንዕረፍቲ ቦቶም ክህቦም ምንቲ ኢቶም ካብ ቅድስት ቤተክርስቲያን ዝውት ሰባት ንብላ ኣለና እግዚአብሔር በደሎም ይሓሰበ ካብ ቁጥዑን ኣንከረ ተመሊሱ ፍጹም ዕረፍቲ ክህቦም ምንቲ ዝወደሉ ኣቦታትን ኣሕዋትን ኣሓትናን ንብላ ኣለና እግዚአብሔር ዝናብ ኣብ ግዜ ስፍራ ከዝልም ብዝናብ ንብላ ኣለና እግዚአብሔር አምላክ ሳወሰነውን ዓቀሎምን ክመልእ ምክንያት አምላክ ንብላ ኣለና እግዚአብሔር ምድሪ ዝዕፅል ፍረኽባ ምትብረምድር ንኩልና በጸሎትን ንብልን ብመንፈስ ሰላም ከለና ንብላ ኣለና በዓል በመንፈስ ቅዱስ ዝደስእ ለቢብናውን ጸጋኹን ዓቢ ብስሙን ትገባሕ መሰረት ጸሎትና ሰሚዑ ክቅበል እግዚአብሔር አምላክና ዝገበ
መልእክቲ ጳውሎስ ናብ ሰብአ ገላትያ ምዕራፍ 4 ካብ ቁጥሪ 21 ክሳብ መፈጸምታ ምሳሌ አጋርን ሳራን ንስኻትኩም ኣብቶም ሕጊ እናፈጸምኩም ክትነብሩ እትደልዩ ዘለኹም እስከንበሩኒ እምበኣር ነቲ ሕጊ ዝብሎ ሰምዕዎ ኣለኹም። ኣብርሃም ክልተ ኣወዳት ሓደ ካብታ ሳራ ሓደ ከዓ ካብታ ጭዋ ከም ዝወለደት ጽሑፍ እዩ። ወዲታ ባርያ ባህራዊ መንገዲ ተወልደ፣ ወዲታ ጭዋ ግና በቲ ተዋሂቡ ዝነበረ ተስፋ ተወልደ። እዚ ኣምሳል እዩ። እዘን ኣንስቲ እዚኣተን ክልተ ኪዳን እየን ዘመልክታ። ብኣጋር ዝተመሰለት ካልእታ ንባርነት እትወልድ ናይ ደብረ ሲና ኪዳን እያ። ኣጋር ከዓ ኣብ ሃገረ ዓረብ ዘላ ደብረ ሲና እያ እትምልከት። ንሳ ኣምሳል ናይታ ሕጂ ምስ ደቃ ኣብ ባርነት ዘላ ኢየሩሳሌም እያ። እዛ ሰማያዊት ኢየሩሳሌም ግና ጭዋ እያ፣ ንሳ ከዓ ዲና እያ። ኣብቲ ዘይወለድኪ መኻን ደስ ይበልኪ፣ ኣብቲ ንውላድ ዘይተሰዓብኪ ዕልል በሊ ጨድሪ። ከመይ ኣብ ደቂ እታ ሰብኣይ ዘለዋ ደቂታ ንበይና ዘላ ይወስዱ ዝብል ተጻሒፉ ስለ ዘሎ ኣሕዋተይ ንሕና ከም ይስሓቅ ደቂ ተስፋ ኢና። ግና ከምቲ ሽዑ እቲ ብናይ ስጋ ዝተወልደ ነቲ ብናይ መንፈስ ዝተወልደ ዝሰጎጎ ሕጂ እውን ከምኡ እቲ ጽሑፍ ግና ከምኡ እዩ። እቲ ጽሑፍ ግና ወዲ እታ ባርያ ምስ ወዲ እታ ጭዋ ኣይወርስን እዩ እሞ ነታ ባርያ ምስ ወዳ ሰደዳ ይብል። ስለዚ ኣሕዋተይ ንሕና ደቂ እታ ጭዋ እምበር ደቂ እታ ባርያ ኣይኮናን። በረኸት ናይ ኣብ ፍቕሪ ናይ ወልዲ ሃብቲ ናይ መንፈስ ቅዱስ ኣብ
እግዚአብሔር ሕያው መሆኑ ቃል ጣዕምኩም ብኡኣት ድሕነትኩም እቲ ከዓብዩ ካብኣቶም ሕጂ ዝተወልዱ ህፃናት እቲ ጽሩይ መንፈሳዊ ጸባ ዝሃብዎ ናብቲ ብሰብ ተናዒቡ ዝተደርበየ ብኣምላኽና ሕብሪ ክቡር ዝኾነ ሕያው እምኒ ናይ ጎይታ ኣቕረቡ። ንስኻትኩም ቅዱሳን ካህናት ኮይንኩም እቲ ሳላ ክርስቶስ ኣብ ኣምላኽ ቅቡል ዝኾነ መንፈሳዊ መስዋእቲ ምእንቲ ተቕርቡ ከም ሕያዋይ ኣእማን ኮይንኩም ኣብ መንፈሳዊ ቤት ተሃነጹ። ከመይ ቅዱስ መጽሓፍ እንሆ ኣብ ጽዮን ሕሩይን ክቡርን መዓዝን የነብር ኣለኹ እቲ ብኡ ዝኣምን ከዓ ኣይከሓፍርን እዩ ዝብል ንዓኻትኩም ነዞም እተኣምኑ ክቡር እዩ። ነቶም ዘይኣምኑ ግና እቲ ነደቕቲ ዝነዓፎ ንሱ ርእሲ መኣዝን ኮነ። ከምኡውን እምኒ መዐንቀፍን መንደል ሓፅን ዝወድቕ ከውሒ እዩ። እቲ ቃል ብዘይምእዛዞም ወደቑ፣ እዚ ከዓ ምንድብ ነበሩ። ኣዋሃዊ ረፍቅሮ ምዕራፍ 17 ካብ 19 ምዕራፍ 5 ካብ 17 እስከ 19 ገሊኦም ኣብቶም ዝኣምኑ ወገን ፈሪሳውያን ተንስኦም ከዓ ኣሕዛብ ክዝሙሩን ሕጊ ሙሴ ክሕልውን ምግባር ይግባእ እዩ እናበሉ ተዛረቡ። እቶም ሐዋርያትን መራሕቲ ቤተክርስትያንን ከዓ ነዚ ነገር እዚ ክምርምሩ ተኣከቡ። ብዙሕ ቅጥዕ ዝኾነ ከዓ ጴጥሮስ ተንስዩ ከም ዝበሎም ኣቱም ኣሕዋትና ካብ መጀመርያው ኣሕዛብ ብኣበይ ቃል ወንጌል ክሰምዑን ከኣምኑን ኣምላኽ ካባኻትኩም ከም ዝሓረየኒ ንስኻትኩም ትፈልጡ ኢኹም።
إتي لبز فلت أملاخ كمتينا أي كمتينا أنا زهابنا نعاتاتهم نفس قدوس ومهابو ومستقبلهم مسكر لهم لبهم بأمنة زنسه أمونغونان أمونغومن حنتوكا أيفلالين باركس نتي أبطاتنا قني نحنا ننصرو زي كأننا أربن أبكسات دكا مزامورتي بمباركم سلامتاي نعملاخ تفتنوه نحنا أقول كم عظم بسقاوي على يسوع كم الندهن إنا نأمن كلهم أذن زبي لما سقلوا بارناباس أولوزن كا أملاك كعظم بيرو كمي زبالة عبيد المرتين أمراتن أمونغو أحزاب كم زبالة كمتولون كلوتن إلهم كزدولون كلوتن إلهم يسمعوا نبرو مساتهم سق مسبرو قال يعقوب كم زيلو تزاربه أتوا حواتنا سمعني أملاك نسمو حزبي بنتي تقوم قدمي نزا قدمي قدمنا أحزاب كمي يرو كم زوجهم سمعون أذنتون أذنتون ألو كمتي شهر زبلو إذن جرزي مستيقال نبيات زسامعون بدرزي كملس إيه نتا ودي أرزلا بيت داوود كم بحدش سرحة نتي هنا مليسة تحدثوا تحدثون إزرعا وتم زترفوا سبات وتم كمي وتم بسمي بعضهم زتصوع كلهم أحزاب وإذا ننتي خليو إلى إيه يبن نتي نتم كاتنتي جميلهم زتفلتو نجارات زفترة إخزيابير باركس نأي كم زراعيني نتوم كاب أحزاب ناب أملاخ زبلو سزلو أين زبلو وقالا نتعوضات لمسوا كازرا خسي مجبي كاب زموت كاب حالقو زسنحين انسسا كاب دمن تحلو إلنا نسحب لهم مخياتو نزي كابتنتي جميلو نحنا نحق موسى سلمت عبد صلاتهم أقول عدي نالوغو يذكروا الله እግዚአብሔር ቃል ወደ አቤው ተራዓለን ማስተሳብ
كابلو سيوت كما حد أبنا نصحن كون قبلنا أول فرسل أركب مخانا ينسلنا خمس كنا كنا قلب لكادو عنا قبلنا بغلو زبن يوزنا وحن ونسلنا وإنا بجسدان محل وسكنا قلب عنا ولا سلام سلام لكم سلام سكن زخونا الحمد لله كريستيان ذاك الله احنا نلمنا كسب السماء لا تقول لك زيادة زخوان ولا يتعامل الأرض الرسول تأسيبك ما حاجنا صلنا ولحنا بقوة العالمنا آمين
ኢየሱስ
ورسوله وسلم الكريستيان تزور وملائكة القدسان لكنا لك بهاء القرآن والذي هو مخلص وكل سام يقول الله كأكرمنا ومن هذه ومن قال سبحان توصل فنكم ولا ملائكة القدسان ولا كان كل أمر يذكر فهم مستقبل وأثناء فعلا كما يسمو والمهر وجل مسكوا وفسقوا لا دوي ما مستقبل اسمك ويزينوا سرقه بعضا كمالا ويزين بنا أملاكنا فنو لأهل سبحانك وصدقوا أربعين أربعين وحدنا ورسلنا دوانا نسبة بطلات الوانجل كبرس أقوى سمو هدو أزران نكبر بكما سماعنا كما يفرين علينا فريا سنة هي انت أرسال سوصام نتا كما نسرع وزانا لدوك ونكت سوانا لهم سسماء بروك تعجران تبلا لماملاك بروك حسد هدام ماليان ኢየሱስ ሕፃን ኣብ ማእከል ሊቃውንቲ እቶም ወለዱ ንበዓል ፋሲካ ዓመት ከብዕል ናብ ኢየሩሳሌም ይኸዱ ነበሩ። ኢየሱስ ወዲ 12 ዓመት ምስ ኮነ ከዓ ከምቲ ልማዱ በዓል ዝገብሩ ንኢየሩሳሌም ደየቡ። ነተን በዓላት ኣሕሊፎም ክምለሱ ከለዉ ኢየሱስ እቲ ህፃን ኣብ ኢየሩሳሌም ተረፈ። ወለዱ ግና ኣይፈለጡን። ምስ መኻይዶም ዘሎ መሲልዎም መገዲ ሓደ መዓልቲ ተጓዕዙ። ኣብ ኣዝማዶምን ኣብ ዝፈልጥዎምን ከዓ
ደልይዎ ሰአልዎ እና ደልይዎ ናብ ኢየሩሳሌም ተመልሱ ኣብ ሳልሳይ መዓልቲ ድማ ኣብ ቤተ መቅደስ ኣብ ማእከል መምህራን ተቐሚጡ ክሰምዖምን ክሓፍቶምን ከሎ ረኸብዎ። እቶም ዝሰምዕዎ ዝበሉ ድማ በቲ ምስ ዝወዓሉ ምሳኾም ምላሹን ተገረሙ። ምስ ረኣይዎ ድማ ገረሞም ኣዲኡ ከዓ በዓል ወደይ ስለምንታይ ደኣ ከምዚ ገበርካ? እንሆ ኣነን ኣቦኻን ተሸጊርና ንደልየካ ቀኒና ወለቶ። ንምንታይ እሞ ትደልዩኒ? ኣብቲ ናይ ኣቦይ ቤት ክህሉ ከም ዝግባኣኒ ዶ ኣይትፈልጡን ኢኹም በሎም። ንሳቶም ግና ነቲ ዝበሎም ዘረባ ኣየስተውዓልዎን። ምስኣቶም ወሪዱ ናብ ናዝሬት መፀ ይእዝዞም ነበረ። ይእዘዞም እውን ነበረ። ኣዲኡ ድማ ነቲ ኩሉ ነገር ኣብ ልባ ተዋህልሎ ነበረት። ኢየሱስ ከዓ ኣብ ቅድሚ ኣምላክ ሰብን ብጥበብን ብቁመትን ብጸጋን ዓበየ።
ምስለ
ሳቀረ ዘተቃለ ቀሲስ አብ ስሐቀ ወተናገረ አብ ዘመመለክል ውስጥ ቤተ ክርስቲያን ለያምር ወይ ተማምሞ ለዚነ ኢየሱስ ክርስቶስ ዋንሳ ሰሃላሪ የተብራት የመርገመ ወይ መስሬት ኃጢአት ይነሰማዊ وملائكة كلها مثل سماوات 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 يسبحون ويقولون سبحان እግዚአብሔር وكل مقال اسم وتذكر إليه تتعلم اسمه ورسينا لكلنا الوانه كما نتأمر بمنازل الأموات بسبب
መለኮት እግዚአብሔር በመንግስቱ ቅድመ ቆመ ጽባሕ ወቅድመ መዓልት ወሌሊት እምቅድመ ይትፈጠሩ መላእክት ሀብሎ እግዚአብሔር በመንግስቱ ቅድመ ይትረፈቁ ሰማያት ወቅድመ ያጸድቅ ገጽየሱ ወቅድመ ይቁሉ አመልባናት ሀብሎ እግዚአብሔር በመንግስቱ ቅድመ ፀሐይ ወርህ ወከዋክብት ወቅድመ ሚጠታት ሰብራናት ሀብሎ እግዚአብሔር በመንግስቱ ቅድመ እንስሳ ዘይትሐወፅ ወቅድመ አይወት ዘይሰርር ወቅድመ አራዊት ዘባሕር ሀብሎ እግዚአብሔር በመንግስቱ ቅድመ ይጽረር አዳም በዘዚአሁ አርአያ ወአምሳል ወቅድመ ይሉ ተዘውተ ሀብሎ እግዚአብሔር በመንግስቱ ስብሐት ለአብ ወወልድ ወመንፈስ ቅዱስ ይእዜኑ አባ ጴጥሮስ አቃቤ ብሉይነ ወብፁዕ ጳጳስነ አባ ማውሎስ ዘያግቦከ በጸሎቶሙ ዝለቶሙ እስጢፋኖስ ቀዳሜ ሰማዕት ዘካርያስ ካህን ዮሐንስ መጥምቅ ወለኩሎሙ ቅዱሳን ወሰማዕት ለአእረፉ በርትዕ ሃይማኖት ጸሎተ ወራጅ ወስሉስ ቅዱስ ባረክ ህዝብከ ፍቁራን ቅዱሳውያን በረከተ ሰማያውያን ክፉን ወላዲነ ጸጋ መንፈስ ቅዱስ ወረሰ ሐዋርያው ቤተክርስቲያን ተርወት ለነ መርጡል አሜን ወፈጽም ለነ አሜን ሥላሴ ቅዱስ እስከ ሐሪፍ ቅዱስ ወልድ ኢየሱስ ክርስቶስ ሐውስ ሁማን ህዝብከ ወሰምዖሙ ለአበዊነ ወለአቡነ ለወርወተ አንጎሎሙ ማማደረን በሰላም ወጤና ባረክ ነፋሳተ ሰማይ ወዝናማት ወፍያተ ትእዛዝ አመት በከመሰካተ ወረስት ፍቃ ወተረዲዮ ተሳለ ምድር ወአጽን ለነ ሰላም ከሚል በነገስ አልሳን አሰኒ ለአድን በኩል ዜ ጸጉ ሰላም ሊቃውንት ቤተ ክርስቲያን ለቁአኑ ቤተ ክርስቲያን ብዙ ኩሉ ጊዜ ወለለ ኩሉ ለሃዶ ጳስማት መንግስት ኃያላን አምላክን አንሄሎም ዋር መሰረ አቦ ነው አው ነው አጥነ ለመቋረጥ ፈጣ ሃይማኖት ወባርክ ለያስተነቱን በጣም ወቁርባን ወወይን ወቅብ ወዘይት ወመን ጠዋል ወመን ጸሐፍተ መዛራት ወወያተ ክርስቶስ አምላክነት ሲም ኢየሩሳሌም ሰማያዊት ወለኩሎሙ ለተጋቡ ምስሌነ ኢየሱስ መረተ ክርስቶስ አምላክነት ተሳህል አለይሂም ወለኩሎሙ ለአምጡ መስዋዕት በቅድመ መንበር ከመ ወመደንግል ተዘከሮሙ ወአነ ለኩላንስ እስክቱ ወለእስራን ወዋቀቱ ወላለው ስደት ወጻዋዊ والأذان بكر يمرق أملاكنا أدنى بمارتك والد يسوع كرسوف لكل أزوجنا كمان تكون بدي أستقبلنا عليك تذكرون من سماوي تريد أن تذكر كم أوزيو عاد حزبك وبارك رزقك أيام الله سلام علم آمين ማረም ዚሆን ዘአሎ يسمع سماي وتسمع مدر ويدنا قصة مصرات الثلاث نبرو الذين
وكما ሕፃናት በከየ እንዘ ይስእል እምአጽዋተ እሞት ከመ አሰሰ ወጋደ ወአስርአየ ከመ ሰብእ በዘቅልከ በሰላሳ ክረምት በዮርዳኖስ
ሳይቀ በወርቅየ ወመን አርገመን ተደመናት አውረዳ የአምራሟት ለሁነታው ያለው መታበ ባረክ ማህያው ተረስናቱን ሁሉ ዘን ወተሃባት ሁሉ አይዋ በሰማይ التي أطريها بالكامل تعرفوا أن يسألوا يفكروا وتجري إنسان وكل نزل كواكب مسلمها نزل قوم تتركب كما كلام آياتي وأنت بارس هنوت كل هذه الصوابات ولدت تنسق بتفلس يجتي هي يسمك وكل كبر كما تنالات مثل والعزة ولا تسن عمر وباتي نقص ينقصوا وباتي حيالان سوتك باتي أبيان يكبر وباتي مقانت إذن لا يفكر وتفكر ولا يقوى تعقوا التي هي حسوس يركوا مقصد واستفنا تتخصصوا واستأثر سكت سمايا كما تحقهم اللي أمروا أسكت ومزاك كما تمنع تدلا وزاق الله أمر وقوتو أحمد أمرا وزاق الله وقوتو أسكت فتح وقوتو هابل وهاول إسرائيل كله هو الإسرائيل قدسه وأنزل أسرائيل إلى مدر وأنسى سوى كما قال مهيا نهو هذا قدلاتي بيته وعن كلمات سبعة دائما للزهاد ذزيئها تلها وتصها واستسياها ذزيئها وإن وأستدعى وذزيئها معدل أن وذزيئها أقوت بنواه سبقت ذاتل زأبدو قطول إذكاس نابير اللي هذا صوم عين وتسيول ذاتل النسول بلغوا تسيو وإني وهدقوا لإبت وهي ثلاث من عنين زبدوا أن متواسقوا
Sa
Christos,
الناس بقول تعمل بكري كلها ويات يندرون اسبوع عايم بيوم زاقوا عابوا كمان هو اسعد وهذا يسمي ولا بكره عن سرعه سمعات زي الصندوق انه ولا تعتكر الناس لو قال فوز عاصر عيل زي كاو من غير كمان زلا سو لزوجته مسموح ذا ولا المريض ده سيد السماء ولا وقال يقولون انت فوق معقول الهزيمه كمان وزدوا سال عيورو من يوم وهلنا في الليل الطبيعات على نسمع من عدو الطبيعة كان زمان قالوا رزق ولا معافينا زي مكة وولدوا كان كثير الناس يلدوا الاسكاز وبعمان اسرائيل يملك يا سيدهم للمنام تذكر زي انك تتزوج على عاده يبذل دولة والبيت عادك تضربوا سنة وكان يوزن تقولون كرون تكابتان لو سنة تحسسون تأسسوا وسلسون إهل السن سميو لقي عجل كعزة وأنا سبع يسوس كريستوس وأنا ذات وكمان كان مسكيرون واحد
በስርዓተ ሥጋ ወደም ጽድቅ በሃይማኖት ርትዕት ከመ ውእቱ እግዚአብሔር ቃል ዘተወልደ እግዚአብሔር አብ አምላከ ጽድቅ ዘእምአምላከ ጽድቅ ብርሃን ዘእምብርሃን ወለደ ወኮነ ሥጋ ሀመ ወሞተ ወተንሥአ እሙታን እስመ ጉባኤ ዐቢይ ቅዱስ ሰሩ ርትዕት ሃይማኖተ እንድርሃተቱ በፍትው አይምሮተ ዘከመ ኮነ ቃል ሥጋ ወኮነ ሰብአ ሰማማት ከማን ነጽር እስመ ዝንቱ ክብር አኮ ንስቲት ውእቱ ለሰብእ እስመ ዝንቱ ዋህድ ኮነ ሰብአ ከማን ወእንዝ አቀመ ህላዌ ባሕቲቱ እንበለ ውላዴ ወኢሚጠት ኮነ ደመ ወሥጋ ዘከመ ስርዓት ወውእቱ አሐዱ ከመ ወበውስተ መጻሕፍት እለ እማንቱ ቃለ እግዚአብሔር እምቅድመ ይኩን ሰብአ ውእቱ ይሰምዕ አምላከ ወዋህደ ወቃለ ወወልደ ወገጸ ወብርሃነ ሕይወተ ወስብሐተ ወአርአያ አካሉ ለአብ ጸዳለ ወጥበበ መዝራዕተ ወኃይለ ወየማነ ልዑል ወእግዚአ ኃይላት ወካልአነ አስማተ ከመ ዘበጽድቅ ይደሉ እግዚአብሔር ወእንድኅረ አኮ ሰብአ ተሰምየ ብእሲየ ወመሲሐ ወኢየሱስ ወታቦተ ወአራቄ ወበኵረ ለዘጸንዐው ወበኵረ ለዘይትነሣ እሙታን ወርእሰ ሥጋሃ ለቤተ ክርስቲያን ወካልአን አስማት ወከመዝ ይታለው ዘይብል ወዘራፊስ ወዘዳሪ ወአን ሁሎም ለዚያው ምንቱ ወብእት አሐዱ ከመ ውእቱ ወብእቱ አምላከ ጽድቅ ወእምቅድመ ትስብእቱ ፋዲመ ውእቱ ህልው በግብሩ በዘኮነ ቦቱ እንዘ ህልው ቦቱ ዘፈር ዓለም ዓለም እይደልወነ ንብልጦ ለአሐዱ እግዚእነ ኢየሱስ ክርስቶስ ከመ ውእቱ ብእሲ በአቅሙ ወለእመኒ ለአእምሮሙ ለቤቱ እላዊ ለዘዚአሆሙ ለአቅቦሙ ዘእንበለ ትውፊት በበይናቲሆሙ ንብል እንከ አሐዱ ውእቱ እም ኢየሱስ ክርስቶስ ዘወዲህ ብየ መጽሐፍ ቅዱስ እስመ ኩሉ መለኮት ይእቱ ሀደረ ወጡ በሥጋ ይድብ በእንተ ከመ ቃል ሀደረ ውስተ ርእሲ በሐዲስ ዘከመ ኮነ በካልእ መሲሕ ዘውእቱ ትቡዕ ብሂል ወይንፈልጦ በበይናቲሁ ለዘኮነ አሐደ ወይትረስዮ ክልኤተን ወወድባርእሰ ንብል እስመ መጽሐፍ ቅዱስ ይሰምዕ ብዙኃ ጊዜያት ትስብእቶ ለእግዚአብሔር ቃል መሲሐ ዝንቱ ትረስዮ ምሉ ከመ በቀለ ጽሑፍ በገጸ መቃን በእንተ ነፍሳተ ሰብእ ከመ እማንቱ ይሃድራ ውስተ አብያተ ጽብር እንዘንሕነ ውስተ ዛቲ አሐቲ ወቅት ሰመዮ ሥጋ ዚአነ አብያተ ጽብር ከመ ያጸድቅ እስመ ነፍሳቲነ ኅቡራት ውስቴቶሙ ወበእንተዝ ኢንካፍ ብእሲ ሀበ ክልኤቱ ወኢኮነ ነውረ ለኩምራ ሰወለትበሃል ከመ መንፈሱ ለብእሲ ህዱር ውስቴቶ በዝንቱ አምሳል እመኮነ ነገሩ ኢለሉ እንከ ይኩን በካልእ አምሳል ወለዘ ኢይደሉ ይተአምር ሥላዌ ወሥራዌ
ወንጌል ስጋ ከጊዜ ሰዋ በፈቃድ
ولهذا القدوس إلا مسائكم وإلا سبيلكم وإلا ولايكم فهو وإلا سبيلكم ولما قبولا الذين يسوس وسوس إسرائيل لكم وأعتادكم وتدوركم وأمرهم أو يأمرهم بزهرتهم حركم والذين سيقوم وتصبحوا كاملكم ومن تبعهم من الحق وسرعة يسوس وسوس والإسرائيل فوقهم بلغ الناس لا نسيت وبلغ الناس لا هجنت الألم عليهم يوم حياتنا بأن تكون مريم هلنا إلى كما هو
ወመንፈስ ቅዱስ አሐዱ አምላክ አመሰረቱ ለየካቲት በዛቲ ዕለት አይደል ቅዱስ አባ ያዕቆብ መነኮስ ቅዱስ ቀነነ ዘንተ ዓለም እምነቱ ሀደረ ማላቲ በዓት አሰርተ አምስተ ዓመት ዘይትጋጠ ብሶ ወስሎት በሰሱ በስጋ መዓልተ ወሌሊት ወይወፃ እማቱ ወይ በአውስተ ሀገር ወመጠነ ዝንቱ አሰርቱ አምስቱ ዓመት ወይይ ገሰበሲ ዱራ አስተናሰ ራዲሁ ሰይጣን ሰብ አጥያም ወሰዩ አለራቲ ብሲ ድማ ከመዝብ አሃቢሁ በጣም ተበባቱ ወኮነ ትቷን አይቅሚሁ ወዲያውቆን ወዳዳ በመሰራ ቅዱስ አዘከረ ሳቲናን በኩኔ ተራደ መለሳ ወተወይሁ በተጋደለ ታስመረቱ ለእግዚአብሔር ወንድ ልጅ ተመክነ ራዲሁ ሰይጣን ወባ ውስተ ልባ ወለታሃሉ በሲም የቀናገር አለላ ማንገራ ወለየ ውስተ ልባ አሟት ከማሉ ዘይክሉ በውስጣት መለያይቆ መንፈስ ዘውስተ ጾማይ ወነሳ ውሃ በወሰዳ ቅዱስ ወሰአሉ ከመይፈውሳ በጸሎቱ ወሰበጸለየ ላቲት ወተፈወሰ ራስያ ወአሙሃኒ ሀሌ ወይቤ ዘነሳይሁ ሀቤቴ ይትመየጥ ላቲት ቅዱስ ና ወለተይፈ አደጋ ሀቤቱ ሲያይቆ ሙያ ንጉሰ ወሆረ ሀቤቱ ወምዳ ቅዱስ ሰይጣን ይቦ ባቲ በሌሊት ወበመዓልት እስከ አውልቆ ወራሃዲያን ምስያ ወሰበ ወጥቀ ራሃዲያን ፈርሃ ከመ ይትከሰት ቦቱ ውእቱ ቤትከትሉ በቲያ ወከተላ ምሳዋ ሱያ ወወደ ሰይጣን ሰልፉ ቀቢጸ ተስፋ ወወፃ እማቱ ከመ ይሁር ውስተ ዓለም ወተሳይሎ ወተሳሃለ ላዕሌሁ ሲነ ዘይፈክም ሞቶ ራሱ ወፈነው አብዮ መነኮስ ጻድቅ ወተራክቦ እስከሞት ወተቀበሎ ወተአምኖ ወሰገድዮ ውዙነ ወዝጉዘ ወተጻርዕ ወይቤሎ ምን ተምት አፋይ በምን ተምት ይተክል ዋይዶ ወዳጻራ ሌሎ ዘከመወልከም ስለሆነ ወዘከመ ቀተላ ምስለ አቡሃ ወይቤሎ ውእቱ መነኮስ ጻድቅ ወይፍራ ወጽና ባቲ ወይተአምር ተስፋ እስመ እግዚአብሔር መሐሪው ለንስሐ አዋንበር ራዲሁ ጾም ወጸሎተ ወሰጊድ ውእቱ ንስሖ ሰመይተ ወአርሳሉ ናት ወተሞሞቃ በምንዳቤ ወአክሰመ ልብሶ ወተአግስ ላዕለ ምንዳቤ አዲ ወይጸውዕ ሞተ ወጸሎታ ወመሰጊድ ብዙ ኮነ ይበል ሳይል ወመቁራት ወቃተ ምድር ወይሐዝን ወተር በረዶ ወይቴቅል ወይቤ መኑ ይትወከል ምን እግዚአብሔር ወያሐጥ ቤት አለታይ ወነበረ ከመዝ ዘይትጋድል በአሊት ሰዓት 40 ዓመት ወፈቀደ እግዚአብሔር ይስሎቱ ከመተወከል ሳሁ ወመጻ ረሃብ ርህበ ውስተ ይእቲ ሀገር ወይቤ ወመጻ ረሃብ ውስተ ይእቲ ሀገር ወይቤሎ ዚነ ለኤጲስቆጶስ ይእቲ ሀገር እስመ ዝንቱ ረሃብ ኢያድር ዘልበለ በጸሎት ለአባ ያዕቆብ መነኮስ ዘውት ይግብ ወተንሥአ ሶቢሃ ኤጲስቆጶስ ወነሶሙ ለካህናት ለሕዝብ ወወጽአ ኀቤሁ ወሰአሉ ከመ ይጸልዩ በኪያሁ ኀበ እግዚአብሔር ከመ ያወርድ ሎሙ ዝናመ ወየብርሆሙ ውእቱኒ ኀበ ወይቤሎ ስምዓነ ኃጥእ ወአማቴ ወአቅንዑ ለእግዚአብሔር በኃጢአቴ ወከሰተ ሎቱ ኤጲስቆጶስ ዘከመ ይቤሎ እግዚአብሔር በኪያሁ ወሰሚዖ ዘአዘዘ ለኤጲስቆጶስ ወወፅአ ምስሌሆሙ ወጸለየ እንዘ ይመች ወይብልዎ ደስ አቡየ ውስተ ቅድመ ቅድሳቲከ ወአልየኒ ገጽየ ዘጸርመ ግዛት ኃጢአት ኀበ ሰማይ ወጸለየ ብዙኃ ጊዜ
وانت ما يفسر براسه لأن أولاد المنعم وجهها وعمالة كمجيابية تركب السعور عليك وتوها كالروح هذا وكان يدخل الصواب والصواب والنجاح والسجيل وكان يقسم الأسرس صار ويندم وتعالى وتعكر كما يزيد تعليمه وفسمه وأسمره لجامعية وعيهم وسلام لكل الأرض وبدأنا على سلام يدعيكم بضعها وعجاز عنا أما كروس يتعلم زينب الكتاب الجامعية بحرص الأوراق تأخذ الأسرار من نفس هذه الأسرار المشروع أولا سماعي ما وذاتي لفظ الأوراق فأيهم الأوراق إذا كريستيان على معرفة سلام يقول فسد سلاك ما يريد ويهان السير ويحول وقع كمان مثل لا تبر وكل يأكل سماوي أما أسرائيل ما يكلم بزور حوي وصورتك صدق طمع حوي وذاتي لا يرد الأنباء لو إسرائيليا من سلسلة الحيوانات ولا مجالات النووي بالمسار الاسكندرية والناس حبيبو أصلي وفي كتب الإسلامية أو يتوهم بالإسلام أو كي وهذا نقول بناتهم وبنتوسام وهذا سمينا بيوسو إلي أبا هذه أبا Aku suai beda pasti lu selalu apa, beliau selalu dia selalu dengan aja dia berkemajuan dia itu menaruh dia apa, nanti sama aku. Lepas itu dia masih ada di Aisyah apa ya, das kesamaan baru hadiah sekarang itu bahan sekian sepuluh tahun hadiah baru. ما كان يحاول يزيد إما من العيب وهذا الجزء كان صناعي ويجوز هذا الزمن سباسكيس وباسكيس دي جزء من الرياء وتضمن لهم العيب وجود كمان هذا الجزء إذا يكون دبر أبا لو يهنا ولا جزء ما يسمعان يوم الوزن ومسوائي دي الجزء هي مفهومة من عز واستلامه يبقى أنت زيدي منافس ولا سمع زينا أبقى برو على بيتي ذهب إلى السعودية وتقول كما فقط كما يفعلوا يسأل الرسول وكما كما فقط مثل الرسول وقصد الرسول يدرس ويوحنا حكي على أربعة بصور وأربعة أموني وفي كيتو وأنيريكو وأربعة الناس وصبيحات ساعة أربعة برو هو تراكوه وسأل وحبيس نفع يوم له hati ayu waktu wasal ta'amul apa lo terus ayu wasal hal zahid lo do ustadnya bunyi ini apa lo setiap masa dalam masa itu berada di apa sekarang keberadaan ini lo apa lo itu nanti terus وهذا ليس القوم ما يكلمون الفساد ويبيعون هذا هو كل لا هذا يوم اسمنا هو يعني المسك بعد يوم يكون يجري النبوة والسياق والسلسلات الآن مثلا في أرجنتينا يسقطون بعد يوم مثلا كان انتحار الإنسان والبدع ضمن الشعوب الموجودة بزمان كلهم على السماء ويقبلوا وتقبلوا ويؤمنون لأن الأولاد هي التي يتبصرون ولا يهدد كلن تابو برهان ونوريان سلام بسوط كما قلنا على الجاهل وسبيان النبي بيقول إبلنا إتمرا ورو دي أمس بنورو وزن تبيهو سمسوا نفسوا سينا وما يوجدها تكسع عيديو إبل زين يسوع كرسول سلطان وتوكفن النسي حبيب وسلامته نفسه سلامه الزين الجاهل ورقبته تعالى بيقولنا فكسيان على سلام بعد أمور على المكانات والصدق مكان من يزور بإس مع زاغدان تنبوه وتتمثل إس زبائر أيسو وتسعاتي عينو الأحادو من المصو تكي مع رأسناتي وصحاوري ووصي وصديق وذاتي لتعرف أربع زينون طبعا المدرات وتتوبس وهو وصويد المدرس الإنساني فبيسأل مئة وصيورا هنا بقى الموز وبارغو قدس أمه بناتكم كبرغو زيادتو بياتو الجارية سمشتو ساعات وعلو إيد بيجي عبر بسي معينا ليسوغو لغوز قدس أرغاو قدس وسماعي ويجي لا تنوصل سيسيار أرغاو نقضو كماموزة
ወንዱ ወነሳ ወንዱ ዘማን ወራደሎ ወደ ሰመሳሪት ወረሰ ሲሳይ ባረጋው ወዲሁ ሆሎ በሲት ኔ ተተከሉ ወዲሁ ወሰለሳ ባባረጋው ወኮሮና ባጋ ነው ሲሉ አንበረ በሳይንስ ነው ሳሮ ሰልዲ ወጡ ተገኘ ከሰልዲ ለአባዘ ይሁን ከመይጸልይ ተንሥአ ወጠነ ወመጠነ ጸሎተ ዘይብል ድሮ አሐዜ ኩሉ ዓለም ተራርሐነ ምንሐነ ለደብሩ እስያም ተንሥአ እሙት ሕፃን ወከየ በውስተ ማየት አብያሃ ተነሥአ አብሁት ሕፃን ታይተብሁ ለአባት ዘይሁ ይቤሎ ስለእስር ኢትሮ አቡት በተየንደርቀ መስልቶ ወዲህ ሞተ ወለዘ ተሰራ ወለዘ ወፈራ አባት ወይ በሞታቤ ሰው ወይሮ ሲል እዲት ወመሮ ወዲህ ህክስ በሞቶ እስከራም ማለት ወይ ወይ ሁላ ወተመይ ተብስናይ ወበለ ወተባለ ወራ እስከማይለ ወተባለ ወራ ይደም ስራ ወረቦቱ ተኩን ምስሌን ዓለም ዓለም አሜን ሰላም ለዛ አይሉን ተባሪ ምንትራ ዘተሰሚ አነ በነ ህፃን አቡ እስከማይና ወደ ወደያች ነው ይሁን ኃይል ሲያሁ ሰበነጸ ወዲ ወዳሴ ሰጥ በሪሆ ሩቅ ላይ በስማ ወል ማንተሱ ሳይሉ አምላክ አመረቡ ለጋሪ በዛቲ ኢለ በዛቲ በቃይለ ባባ በጋሪ አጥሩ ከመባል ወሁት ባለገብ በዛቲ ወዛቲ ኢለ ታይለ አብ ወወልድ ወመንፈስ ቅዱስ ወነሱ ያባይ ዮሐንስ ሰመት ዘበሊማኖስ ሁሉ ሩቅ ወቅላ ወቅ መራን Interesse kerja kali modal dulu pun ada bulan zaman negara usaha awalnya sebanyak semai sahaja dan lagi usaha dari tahun ini sampai tahun kerja kita berusaha nanti sudah sama kalau beres bersama sama ada yang naik sebeli ada yang proses seram berpun saat kami semai sudah ada kemarin besar kali berusaha ada insan seram berpun saat kami jadi berpun dia ada sudah semacam pun Waktu saat sama yang betul ada situasi nanti masih baru kita ada yang berkaitan dengan proses baru. መጀመሪያ ሰላም አጀሚሉ ሰላም ተፈጸመና ጀራ አላህና ክብር ምስጋና ለቤት ስግደትና ምልክቱ ዳሰ ስብሐት ለሆነ አስእና በረከታ ላይ ተባረክ ወያታማህማ ይፈለና ወቃባ ተማረም አራይ በመቀጣል ዘሐለፈ ሰንበት ተዋጻሪ ሽማግሌ ግን አስነዘሮች ተዋጻሪ ሽማግሌ ክንገበት ብል ተዛራሪና ነውና ስለዚህ